ມາຢູ່ກັບລຸງກະແລັມພີ່ນ້ອງ. ກະແລັມກໍມາເອົາຄູ່ມື້ເນາະ. ປີນີ້ຂາຍດີ ຮ້ອນ ຮ້ອນຕັ້ງແຕ່ເດືອນ 2 ເດືອນ 1 ເນາະ. ສະບາຍດີ ທຸຈ້າ. ດຽວ ເຫັນຢູ່ກ້ອງ. ສະບາຍດີດູ ທຸຈ້າ. ແຊບບໍ່? ທຸຈ້າ ມື ທຸຈ້າກ່ອນ. ທຸຈ້າລູກ ທຸຈ້າ. ເຫັນມັນ ເຫັນຫຍັງ ກຸມແຮງແລ້ວ. ໂອ້ຍ ໂອ້ຍ ກິນເບິດ. ສະບາຍດີເດີພີ່ນ້ອງ. ຢ່າເທວ່າເປື້ອນເດີ. ມື້ນີ້ອາກາດເລີ່ມຮ້ອນຂຶ້ນເລື້ອຍໆແລ້ວເດ້. ເອົາ ເອົາ. ແຕ່ເກົ່າແຕ່ລະມື້ນະຕື່ນເຊົ້າມາໜາວເຢັນ ມື້ນີ້ເລີ່ມຮ້ອນ. ກິນເບິດ ເລີ່ມກິນເບິດລະ. ແຊບບໍ່? ແຊບບໍ່ລູກ? ອີຫຍັງ? ອີຫຍັງ? ເຫັນຈອກ. ຮະ? ລົງຍ່າງ ລົງຍ່າງຢືນ. ປ່ອຍເພິ່ນລົງຍ່າງນະ. ເອີ ເອົາ ເອົາ ຂຶ້ນລົດ ບໍ່ຂຶ້ນໄປເດີລູກ ລົງມາ ລົງມາ ໄດ້ລົດເຂົາເຈົ້າໄດ໋ນີ້ ເຂົາເຈົ້າຊິໄປຂາຍກະແລັມໄດ໋ ລົງມາ ເອີ. ຊິໄປຂາຍກະແລັມບໍ່? ເອົານີ້ ເອົານີ້ ເອົາ. ພຸ້ນໄປເອົາບັກອຶພຸ້ນໄປ. ເອົາບໍ່ໄດ້ນັ້ນນະ. ພຸ້ນຢູ່ເທິງເຮືອນພຸ້ນ ອັນນີ້ຂອງເຂົາເຈົ້າຊິເອົາໄປຂາຍລູກ. ລູກຄ້າມື້ນີ້ມາ ເຫັນມາສອງເຈົ້າພີ່ນ້ອງ. ເຈ້ແຂກຜູ້ໜຶ່ງ ລາວມາແຕ່ເຊົ້າ. ຕື່ນມາແລ້ວກໍເຫັນລາວໂລດ ເຈ້ແຂກ ລາວຟ້າວມາເອົາໄປໃຫ້ເຂົາເຈົ້າຂາຍ. ເອົາ ເອົາ ໂອ້ ໂອ້ ຕົວປ່ວນ. ເດ້ ເຫັນຂະໜົມລະ. ຂາຍ ຂາຍ. ຂາຍບໍ່ໄດ້ດອກ. ອອກມາເດີ ອອກມາເດີ ໄປ ໄປຂາຍກະແລັມນຳລາວເລີຍໄປ. ໄອຕິມເດີ ຊິໄດ້ໄປຖ້າຖອນເງິນໄປ. ຂາຍບໍ່ໄດ້ແນ່ ຕົວເອງຂາຍບໍ່ໄດ້ນັ້ນແຫຼະ. ເພິ່ນຈະຂາຍໃຫ້ແລ້ວ ເພິ່ນຈະຂາຍໃຫ້ແລ້ວ. ຂາຍບໍ່ໄດ້ຊ້ຳ. ຂາຍບໍ່ໄດ້ ນີ້ ມັນແບບລັອກເລີຍ. ນີ້ ຂາຍບໍ່ໄດ້ລູກ ປະ ບໍ່ກິນກະຢ່າ. ຂາຍບໍ່ໄດ້ຊ້ຳ. ນີ້ ດຽວ ເອີ ນີ້ ນີ້ໝໍ ນີ້ໄມ້ເດ້ທ່ານນະ. ເຮີ້ຍ ເຊັດ ເຊັດ ມາອີກແລ້ວ ມາອີກແລ້ວ. ນີ້ ເອົາໃຫ້ລາວມາ ເອົາໃຫ້ລາວໄປ ເອົາໃຫ້ລາວປະ ປະ. ມັນຊິຫອມປະ. ຫັ້ນລົດມາອີກແລ້ວລູກ ນັ້ນ ນັ້ນ ລົດໃຜມານະ ໄປສ່ອງເບິ່ງດູ ມາສ່ອງເບິ່ງດູ ລົດໃຜມານັ້ນ ມາເລັວ ລົດມາເລີຍ ຫັ້ນ ລົດໃຜມາ ໄປສ່ອງເບິ່ງດູ. ເອົາກະແລັມບໍ່? ມາແລ້ວ ກຸ້ງຊິວ ກຸ້ງຊິວ ນັ້ນ ລອດບໍ່ເນາະ ຫຼືບໍ່ລອດບໍ່ເນາະ ດູ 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 ພີ່ນ້ອງ. ໂອ້ຍ ກຸ້ງຂ້ອຍ ຍ່າງບາດນີ້ເອົາມາໃຫ້ດອຍ. ຢູ່ພື້ນຂະໜາດນັ້ນ ມັນຕາຍບໍ່ຮູ້ ພື້ນ. ເອີ ໂອເຄ ໂອເຄ. ເອີ ມາເລີຍ ກຸ້ງເດ້. ເຍອະແຍະເຕີບໄດ໋. ຂ້ອຍຢາກໄດ້ກຸ້ງນີ້ແລ້ວ. ເອີ ກຸ້ງຢູ່ໃນ ຢູ່ພື້ນ ເຊາະໆເບິ່ງ. ສາວລອຍສັ່ງອັນກຸ້ງນຳພໍ່ເຖົ້າ. ແຕ່ມັນໂທນະກໍ ນັ້ນເອົາ ບໍ່ຕາຍບໍ່ສະໜັບ ໃສ່ກະຊິຍັງເດ້ ຍັງຢູ່ ເດ້ ເດ້ ເດ້. ຍັງ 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 ຍັງ. ໃສ່ນ້ຳ ບໍ່ໃສ່ນ້ຳນະບໍ່ຕາຍ ບໍ່ໃສ່ນ້ຳຕາຍໄວ. ໃສ່ນ້ຳມັນຢາກຕາຍໄວອີ່ຫຼີ. ເອີ ໃສ່ນ້ຳແບບມັນນອກ ມັນຢາກອັດໄຟໄວ້ອີກ ຂາດ ມັນເຜືອດເດ້ ເຜືອດເດ້. ຕາຍອີ່ຫຼີ ໂຕຕາຍໂຕລອດ. ໂຕ ຕົວຕາຍຕົວບໍ່ຕາຍກໍເທໃສ່ຊາມຈັ່ງເລືອກ. ມາ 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 ເລືອກເອົາພີ່ນ້ອງ ເລືອກເອົາຕົວເປັນມັນ. ປາກະເດີດ. ຫຍັງ ຢ່າກະນອກໄດ້. ຫຍັງມີປາຕາຍບັດນີ້. ຊິໄດ້ຈັກໂຕເນາະ ວ່າຊິໄປປ່ອຍຢູ່ຄອງພີ່ນ້ອງ ພໍຄອງບໍ່ເອົາດິນໃສ່ນຳ. ຢ່າກະນອກໄດ້. ເຈົ້າຊິແນະນຳດອກວ່າ ຢ່າກະນອກ ເຈົ້າບໍ່ຕາຍ ກູເຈົ້ານ້ອງຫັ້ນ ໃສ່ນ້ຳຫຼືບໍ່ໃສ່ນ້ຳ ໃສ່ຖົງຢາງຫຼືໃສ່ກະຕ່າ. ໃສ່ກະຕ່າບັດນີ້. ຂີ້ໝາແລ້ວບັດນີ້. ໂອ້ຍ ຕາຍເລື່ອງຂອງມັນເນາະ. ຢ່າໄປຂີ້ ລູກມັນຊິຄົບຫົວອອກມາອີກ ອີຫອມ. ຂີ້ໝາບາດນີ້. ເອີ ເຫິງໆ ແລ້ວກໍຄິດຢາກອີກ ກໍຊຸມກັນອີກ. ອັນນີ້ຕາຍຫຼາຍ ຕາຍປະມານ 80% ລອດຢູ່ 10 20%. ຕົວນີ້ມັນກໍເກັບເອົາກໍຕາຍເດ້. ບໍ່ຕາຍ ບໍ່ຕາຍ. ຄືນໄດ້ ເຮັດອັນເນາະ. ມັນແຄບເດ້ ທາງທີ່. ໂອ້ ປາເຂັງ. ໃຊ່ລູກ. ເຂັງກໍເອົາເລີຍ. ເຂັງກັບປູກໍເອົາ. ບໍ່ ຜ້າຊິຂາດ ມັນຊິເຈາະ. ໂອ້ຍ ເຈາະໄດ້ບໍ່ນີ້ ນີ້ໆ. ແຕ່ກະແດວ ກະແດວ ເອົາ. ຕົວງາມ ຕົວງາມ ເອົາອອກ. ເບິດບໍ່ເຮຍຫຼຽນວານນີ້. ນີ້ ເບິ່ງລູກ ເອົາ ວາຍ ນັ້ນໆໆ ເບິ່ງ ມັນຊິຕອດ ມັນຊິຕອດລູກ. ດອກເດັກ ດອກເດັກຂຶ້ນມາ. 3 ໂລນະ ເບິດອັນ ເບິດທີສາມ. ເບິ່ງ ເບິ່ງ ເຮົາເບິ່ງ ເຂົາເລີນຫຼາຍທຳ ມັນຊິດອກເດັກ ດອກເດັກຂຶ້ນມາ. ນີ້. ດູຂອງເຮົານະ ເຮົາໄປເທົ່າໃດວະ? ເລືອກເອົາ. ເງິນກໍອັນປາຍ. ຕົວນີ້ 10 ປາຍ. ພໍດີເບິດຢູ່ປະມານ 16. ແຊ່ ມັນຄືບໍ່ມີຕົວໃດດອກເດັກ. ເບິດແລ້ວ. ຄົນຂາຍບໍ່ໄດ້ຄົນ. ຈ່ອຍນະ ໃສ່ນ້ຳມັນກໍລອຍເລີຍ. ໃສ່ນ້ຳຈັ່ງລອຍ. ໃສ່ນ້ຳກໍຕາຍ. ແລ້ວເອົາມາອີກ ໃສ່ນ້ຳ. ນີ້. ເອົາເຕີມລອຍນະ. ໂອ້ ເຫຼືອຂາຍເກືອບ. ເຕີມລອຍ. ສະອອນບໍ່ພີ່ນ້ອງ ກຸ້ງ ຕົວໃດສີມັນໃສໆ ແລ້ວມັນຍັງ ມັນບໍ່ໄດ້ຕາຍ. ດຽວຊິເອົາກຸ້ງກັບປານີ້ໄປປ່ອຍພີ່ນ້ອງ ທີ່ມັນຍັງລອດເນາະ ໄດ້ບໍ່ຫຼາຍ ແຕ່ວ່າເຮົາກໍຊິຄ່ອຍປ່ອຍເທື່ອລະໜ້ອຍ. ມັນມີປາກະເດີດນຳເດ້ ປາກະເດີດນີ້ຫາຍາກສຸດພີ່ນ້ອງ ບໍ່ຄ່ອຍມີເດ້ ຊິມາປ່ອຍຢູ່ຄອງໄຊໄກ່. ດຽວຖ້າເບິ່ງພີ່ນ້ອງ ຊິເປັນແນວໃດ ມັນຈະລອດໄໝ? ເອົາ ອັນນີ້ຄືໄຂ່ຍາກ ອັນນີ້ຄືຄອງບອຍ ກ່ອນມາຫົດນ້ຳ ເຫັນບໍ່ພີ່ນ້ອງ? ນີ້ ອັນນີ້ຄືສະພານຈ້າ ດຽວຊິປ່ອຍມັນລົງເນາະ ຖ້າເບິ່ງວ່າມັນຊິລອຍ ປາເຂັງຈະຕາຍໄໝ? ອຶບ ໄປແລ້ວ ປາກະເດີດບາດນີ້ ອາຫານໄປແລ້ວ ໄດ້ຮອດປາກະເດີດພີ່ນ້ອງ ຢູ່ຝັ່ງໄທເອີ້ນປາຫຍັງອັນນີ້? ບ້ານເຮົາເອີ້ນປາກະເດີດ ໄປແລ້ວ. ຜັກບົ້ງ ຜັກອັນກະເສດເຮົາກຳລັງເປັນພີ່ນ້ອງ ນີ້ໄປ ມີບ່ອນຊົນຢູ່ດອກພີ່ນ້ອງ ປາ ມາເບິ່ງກຸ້ງບາດນີ້ ກຸ້ງມັນຈະລອດໄໝ? ນີ້ ກຸ້ງມັນຈະລອດໄໝ? ໄປໄໝ? ລອດໄໝ? ລອດໄໝ? ໂອ້ ລອດ ລອດ ລອດພີ່ນ້ອງ ລອດ ລອດໄໝ? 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 ຕົວໃດລອດວະ? ເອີຍ ຈັບມືໄວ້. ໂອ້ ຈິງ ອຶບ ລອດໄໝ? ຕົວໃດລອດ? ລອດຢູ່ເດີພີ່ນ້ອງ. ຊ່ວງນີ້ກໍມີຄວາມສຸກແລ້ວຈ້າ ນີ້ ລອດຫຼາຍຕົວເຕີບ ນີ້ ຢ່າມັນ ເຮົາກໍຄ່ອຍປ່ອຍໄປທີລະໜ້ອຍເນາະພີ່ນ້ອງ ແລ້ວມັນກໍຫຼາຍເອງມັນ. ນີ້ ປະມານວັນທິດ ຫຼື ວັນຈັນນີ້ລະພີ່ນ້ອງ ບ່າວຊິໄປຕະຫຼາດຝັ່ງໄທຊື້ລູກປາມາປ່ອຍ. ນີ້ ໂອ້ ຈັບຄໍກັນໄປ. ມັນມີດິນມີຫຍັງກິນຢູ່ດອກພີ່ນ້ອງ. ມັນເປັນພວກກິນພືດ ມັນກໍຊິມີກິນຕົ້ນນີ້ແຫຼະ ໃບອັນນີ້ ຜັກກະເສດກໍມີ. ມັນບໍ່ໄດ້ຈັບດິນ ມັນກໍບໍ່ຕາຍເດີພີ່ນ້ອງ. ອັນນີ້ນະ ຜັກບົ້ງ ມັນບໍ່ໄດ້ຈັບດິນເດ້. ແລ້ວມັນລາມຂຶ້ນມາຫາດິນເອງມັນ ຜັກບົ້ງ. ກຸ້ງ ອັນນີ້ລອດເສີຍ. ມີຮົ່ມສົ້ນລະພີ່ນ້ອງ ມັນມີບ່ອນສົ້ນກໍຄືໃບອັນນີ້ແຫຼະ ຜັກບົ້ງ ແລ້ວກໍຜັກກະເສດກຳລັງໃຫຍ່ເດ້ ເຫັນບໍ່? ຜັກກະເສດນີ້ກຳລັງໃຫຍ່. ເຫັນບໍ່? ແລ້ວກໍມີຮົ່ມບ່ອນສະພານຂ້າມນີ້ແຫຼະພີ່ນ້ອງ. ສະພານຂ້ອຍຍັງບໍ່ໄດ້ເຮັດອັນຮາວຈັບເດີພີ່ນ້ອງ ເພາະວ່າຍັງບໍ່ວ່າງ. ຍັງແຕ່ຮາວຈັບແຫຼະບາດນີ້ ຮາວຈັບສະພານເນາະ. ທາງນີ້ນະ ບ່າວຊິເອົາບົວເອົາຫຍັງມາປູກຢູ່ນີ້. ທາງນັ້ນໃຫ້ເປັນຜັກອັນນັ້ນຊະ. ຕົ້ນໂຕນີ້ນະ ບ່າວເອົາ ສະລອຍເພິ່ນຫຼົກມາແລ້ວມັນມີດິນນຳຫັ້ນເດ້ພີ່ນ້ອງ. ມັນມີດິນນຳ ເປັນຮາກມັນຫັ້ນນະ ເອົາເປັນດິນເປັນກົ້ນມາ ແລ້ວມັນເອົາມັນປົງໄວ້ຢູ່ລຸ່ມນ້ຳ. ພໍມັນຕິດແລ້ວມັນຂຶ້ນມາແບບນີ້ເລີຍ ຜັກບົ້ງຕັ້ງເກເດແບບນີ້ເລີຍ. ງ່າຍເລີຍ ງາມເນາະ ເຮັດແບບນີ້. ບາດແລ້ວກໍປາກິນພີ່ນ້ອງ ເຮົາປາມາຖອຍມັນກໍຊິກິນພືດນີ້ລະ. ປ່ອຍແລ້ວກໍຫາຍເລີຍ ບໍ່ເຫັນເລີຍປາກະເດີດກະ. ຄວາມສຸກ ບໍ່ໄດ້ວ່າແຕ່ໄດ້ຜົນຜະລິດດອກພີ່ນ້ອງ ມາເຮັດແນວນີ້ກະມີຄວາມສຸກເນາະ. ພໍໄດ້ແຄ່ໄດ້ປ່ອຍປາ ໄດ້ເກືອປານີ້ກະມີຄວາມສຸກນະ. ມີຫອຍພ້ອມເດ້ ບ່າວຊິໃຫ້ເບິ່ງຫອຍ. ບໍ່ຮູ້ວ່າສະລອຍເອົາມາປ່ອຍບໍ່ ຫຼືແນວໃດ. ນີ້ຫອຍ ຫອຍຈູບ ເຫັນບໍ່ພີ່ນ້ອງ? ມັນມາຈັບນີ້ ສະລອຍໜ້າຊິເອົາມາປ່ອຍ. ແມງຕັບຕົງຕັບເຕົ່າກໍມາຢູ່ແລ້ວເດ້ ເຫັນບໍ່? ພວກແມງອັນນັ້ນອັນນີ້ມັນກໍມາຢູ່ລະ. ແມງນ້ຳມວກກໍຢູ່ ບ່ອນໃດມີນ້ຳຢູ່ເນາະ ມາໄວຂະໜາດ. ມາເບິ່ງຫອຍທາງພີ້ພີ່ນ້ອງ. ຄືນນີ້ບ່າວອອຍກໍມາຫົດເອົາກາງຄືນເນາະ ກາງເວັນມັນບໍ່ວ່າງ. ເດ້ຫອຍ ເອົາ ມີຮອດລະຮວກພ້ອມບາດນີ້ ກົບຂຽດມາໄຂ່ໃສ່. ໂອ້ ພີ່ນ້ອງ ມີຮອດລະຮວກຂຽດ. ກົບຂຽດມັນມາໄຂ່ໃສ່ແລ້ວ. ໂອ້ ມີຮອດແມງອັນນະພ້ອມ ແມງນາງງ່ຳຫັ້ນເດ້ພີ່ນ້ອງ. ນີ້ນະ ຜູ້ໃດຮູ້ຈັກແມງນາງງ່ຳຢູ່ບໍ່? ແມງນາງງ່ຳ. ຢ່າໜ້າງໍນ້ອງຄອງຄືແມງນາງງ່ຳ ຍາມຝົນຕົກໃໝ່. ນີ້ເພງມົນແຄນເດ້ພີ່ນ້ອງ. ນີ້ແຫຼະ ເອົ້າ ຂອງເຮົາກໍມາສ່ອງເບິ່ງ ມີຫຼາຍຢ່າງຢູ່ເດ້ພີ່ນ້ອງ ມັນມາເອງມັນເນາະ ໂດຍສະເພາະລະຮວກກົບ ລະຮວກຂຽດ ມັນມາໄຂ່ໃສ່ບ່ອນໃດມີນ້ຳ. ແມງເຂົ້າສານກໍມີເນາະ. ຫາກໍປ່ອຍກຸ້ງໃສ່ພີ່ນ້ອງ ດຽວມື້ໜ້າຊິປ່ອຍລົງອີກເນາະ ໃຫ້ມັນຫຼາຍໆ ພໍໄດ້ໃຫ້ແບບປາກິນກຸ້ງແດ່ ເຈົ້າຂອງ ພໍໄດ້ແບບວ່າລະບົບນິເວດວົນວຽນຢູ່ນະ ພໍໃຫ້ມີທຸກຢ່າງຫັ້ນນະ ປາມັນກໍບໍ່ເບື່ອນີ້. ທີນີ້ມີໝູ່ຫຼິ້ນໝູ່ກິນແນວກິນອີກເນາະ. ນ້ຳນະບົກໄວໆ ພີ່ນ້ອງ ໜອງເຮົາມັນບໍ່ເລິກປານໃດ ບໍ່ກວ້າງປານໃດ ບົກໄວເດ້ເນາະ. ແລ້ວຊິມາເປັງໄວ້ເນາະ ຄົນບໍ່ຢູ່ ຢ້ານມັນລົ້ນ. ບ້ານສວນຂອງລາວ ຍັງອີກເຫິງເຕີບຢູ່ພີ່ນ້ອງ ຊິໄດ້ມາ ຊິແລ້ວເນາະ. ຢາກໃຫ້ບ້ານສວນເສັດເລັວໆ ຈັງເລີຍ. ຢາກມາຢູ່ແລ້ວ ຢາກຢູ່ກັບທຳມະຊາດ ຢາກຢູ່ກັບແບບຕົ້ນມົງຕົ້ນໄມ້ ນັ່ງຫຼິ້ນຢູ່ຕູບຈັ່ງຊີ້ນະພີ່ນ້ອງ. ຢາກໃຫ້ແລ້ວໄວໆ ເນາະ. ໂອ້ຍ ຢາກຢູ່ແບບນີ້ພີ່ນ້ອງ. ຍາມຕື່ນນອນມາກໍລົງຄັນໄດເຮືອນມາ ແລ້ວກໍລົງມານັ່ງຫຼິ້ນຢູ່ລຸ່ມກ້ອງເຮືອນ ນອນຜູກເປນອນພີ່ນ້ອງ. ຍາມບໍ່ມີວຽກກໍຜູກເປນອນຢູ່ໃນຕາລາງເຮືອນຫັ້ນນະ. ນອນມັກນອນເປ ນອນຫຼິ້ນ ນັ່ງຫຼິ້ນກວຍເປຈັ່ງຊີ້ນະ ຢູ່ຕາລາງ. ຍາມກິນເຂົ້າກໍນັ່ງກິນຢູ່ຕາລາງ ອາກາດເຢັນສະບາຍແບບນີ້ນະພີ່ນ້ອງ. ແບບເຮືອນດິນນະມັນຮ້ອນ ກິນຢູ່ໃນເຮືອນບໍ່ຄ່ອຍໄດ້. ຄັນອອກມາຂ້າງນອກກໍຂີ້ຝຸ່ນນະ ຢູ່ໃນບ້ານກໍໄດ້. ອັນນີ້ບໍ່ມີຂີ້ຝຸ່ນພີ່ນ້ອງ ປອດໂປ່ງ. ນັ່ງ ບັນຍາກາດກໍດີພ້ອມ ຕົ້ນມົງຕົ້ນໄມ້ອ້ອມຂ້າງເນາະ. ໄປພີ່ນ້ອງ ຂອງແມ່ໃຫຍ່ອຳລາເພິ່ນເປັງນ້ຳໄວ້ 4-5 ມື້ແລ້ວ ພັກບໍ່ເຕັມຈັກເທື່ອ. ເພິ່ນເປັງໄວ້ເບິດມື້ເບິດຄືນພີ່ນ້ອງ ເພິ່ນເປັງໄວ້ຈຶ່ງໄດ້ນ້ຳສ່ຳນີ້ນະ. ສຽວໄດ້ຕາຍຂະໜາດ ມີຮອດແມງຊອນ. ເອົ້າ ບ່ອນຕູ້ເພິ່ນ ເພິ່ນເປີດໄຟໄວ້ ແລ້ວແມງຊອນມັນບິນລົງ. ເຄື່ອງປູກເພິ່ນກໍຫຼາຍໆເດ້ພີ່ນ້ອງ ເພິ່ນປູກນະ ອ້ອມເບິດພູກະໂຕເພິ່ນ ອ້ອມເບິດສວນເພິ່ນປູກ. ຈັ່ງວ່າພາກັນມາຫົດກາງຄືນນະພີ່ນ້ອງ ເບິ່ງພຸ້ນ ເພິ່ນປູກລຽງໄປພີ້ ແຕ່ພີ້ ພຸ້ນ ຮອດໜ້າບ້ານ ຮອດຜູ້ປະຕູຮົ້ວ ເພິ່ນປູກນະ. ບາດນີ້ຈັ່ງວ່າເພິ່ນລາກສາຍຢາງຫົດຈົນເມື່ອຍ ປູກຫຼາຍໂພດກະເມື່ອຍພີ່ນ້ອງ ເມື່ອຍຫົດເນາະ. ເພາະວ່າເຮົາຍັງບໍ່ໄດ້ແບບວ່າມີກອກນ້ຳ ມັນຍັງບໍ່ໄດ້ແລ່ນທໍ່ແລ່ນສາຍຈັ່ງຊີ້ນະ ມັນກໍເລີຍເປັນແບບນີ້ລະ. ຄັນເຮົາແລ່ນທໍ່ແລ່ນສາຍຢາງແລ້ວມັນກໍໄຄນະ ຄັນເຮືອນແລ້ວຫັ້ນນະ. ຄືຂອງບອຍກໍຍັງແບບບໍ່ທັນຢາກປູກຫຍັງຫຼາຍເດ້ ມີແຕ່ບໍ່ທັນໄດ້ຫາຕົ້ນໄມ້ມາປູກຫຼາຍຍາມນີ້. ຖ້າເປັນຍາມຝົນມັນປູກງ່າຍ ແລ້ວກະຖ້າໃຫ້ເຮືອນແລ້ວນີ້ຊິໄດ້ເດີນສາຍໄຟເດີນທໍ່ຈັ່ງຊີ້ນະ. ເວລາຫົດນ້ຳຕົ້ນໄມ້ກໍມາເປີດກອກເອົາຈັ່ງຊີ້ນະ ມັນງ່າຍເດ້. ອັນນີ້ເຮົາລາກສາຍຢາງມັນເມື່ອຍພີ່ນ້ອງ ຫົດນະ. ບ້ານຖາມລາກໍວັນສຸກ ວັນທີ ວັນເສົາ ອີກ 3-4 ມື້ເນາະ ເຄິ່ງໄວ້ຮຽບຮ້ອຍ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ. ມື້ນີ້ກໍວ່າຊິເຂົ້າບ້ານໄປທາສີຕໍ່ເນາະ ສ່ວນບ້ານສວນກໍຈັກຍາມໃດພີ່ນ້ອງ. ໄປແລ້ວພີ່ນ້ອງ ສະບາຍດີ.